郭麦，郭麦，麦有的。记得记得，我给你。哇哦！哪里不一样了？别米了，不要。别跟老弟俩人那当着的了。嗯嗯，没嘞，啊，边头边等的啊，老弟。你看，格里里又来闯荡了。现在打地铁股，奥明人家说，格里里又来闯荡，累劲了。哇，还有你米啊嘛？完犊子，这些都米呢？嘿嘿嘿，哎，老大，嘿嘿嘿，你看呢？米的，那个米的，老弟，对不哈？哥，啊，这里完了，好了，哥。你往那嘛，跑起来也蛮猛的，哥。对啊，阿哥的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 ，你那对面的在弄啥子呗？好多呗。Three, two. Four, two. 那个你还能干？那个你，咱俩没干到 follow 你。Three, four. Three, I don't mean, I'm a little.这也是光外边。不哦，这里也是光外边。就那路棉麻皮泥滩那也是当年老个光了。就那路南岸家滩泥那也是当年老个的对面光嘛。不哦。不哦。不哦，不哦，不哦。姑娘不一样，不是那样子嘞，是不是那个？好了，是不是那个？而且你别吓你呢。
နေရမဟုတ်ပါဘူး5 4 5 4 5 4ဟုတ်ဖိုက်ကောင်းပါတယ်ပွဲတွေရတယ်အဲ့ကောင်အကြည့်တင်မကောင်တော်ရတယ်တော့အကောင်ကြတယ်ခွက်တယ်ပြန်တေးရင်မင်းပတန်ကိုနည်းနည်းစကားပြောပါအောင်တေးရာမမရပြနေတာပဲကားကိုတောင်းတယ်စစ်ဖို့ဟမ်ဘာကြီးကိုကြီးစစ်ဖို့ပါအဲကလေးလေးဘာဖြစ်လဲ ဟောရွှေ့ရည်လား7 4 7 7 What do Six, seven. လက်ခုပ်တီးပါလက်ခုပ်တီးပါမလောင်းတဲ့လူတွေကလက်ခုပ်တီးရယ်ဆယ်ဘယ်ဟောအဲ့7ကြိုကြီးချီတော့ကောင်းဘိုးဘက်ကဒီဘက်ကဘယ်ကြေးလေရှိလဲ7မင်းသားရေကိုလို့ပါဒီကောင်စားတယ်ကိုလို့ပဲရေချတ်ထားလို့ပဲမင်းသားရေလူလေးဒီဘက်သေးလေး97လက်ခုပ်တီးပါလက်ခုပ်တီးပါမလောင်းတဲ့လူတွေလက်ခုပ်တီးတယ်အဲ့18ပဲ18တဲ့97ဘာဒီတော်ဘက်ကလား18ပေးရဆရာလေးဘက်ကလားကောင်းပါကောင်းတကယ်ကြီးဟာ97ကောင်းပါလေကွာလက်ခုပ်တီးပါမလောင်းတဲ့လူတွေလက်ခုပ်တီးအားပေးကြပါကျင်းကိုလာတာပါ။အဲ့ဒါတည်းလေ။တည်းတည်းဆင်းပါ။စားပဲအခွင့်မယ်။စားပဲကတည်းကတော့လေအောင်စိတ်တမ်း။17 ကဘယ်လောက်ကြီးလဲ။ကလေးနဲ့ဆိုတော့17
เซเว่นว่ากะลีลีพ้องเนี่ยแหละอมันพ้องน่ะกูไม่ตื้อลงมุกะลีลียังพ้องน่ะดีล่ะ17 71นี่หนูฉี่ยาเนี่ยห่มมาห่มเลยล่ะกว่าฮะ17เนี่ยเบิกก็ลองอ่ะเจ๊เบิกก็โหกะคุณน่ะดีเบิกก็ลองน่ะว่ะเฮียคุณน่ะดีเบิกก็ลองน่ะเมย์ญีเลยเนาะญีเลยอ่ะบ่เมนูหัวสปอนเซอร์วัดตอกกายีซีอ่ะเมย์อ่ะงาหลูหงจูใส่เกซีไหนเนาะตะบิเซเว่นวันฮะดีกว่าวันวันเอ้ยพี่เอาเมเตเน่เนี่ยว่าดีเราไม่กองเนาะจ้องเสียเอาเวมาโหไปต้องอ่ะหนีนี่เหรอเนี่ยนะဟုတ်တယ်အပြာနဲ့တယောက်ပဲညာနေเนาะဟဲ့ရေးရေးဟေးဝမ18 82
ရှုံးနေပေါ်ဒီနေ့ပြန်ခက်တာတော်စင်တို့ပြန်နိုင်သွားပါလေခင်ဗျာ